ສະຫວັດດີພໍ່ແມ່ພີ່ນ້ອງທີ່ຮັກທັງຫຼາຍ, ວັນນີ້ເຮົາກໍໄດ້ມາຮຽນນຳທຳຂອງພະເຈົ້າດ້ວຍກັນແຮມ. ພະທຳຂອງພະເຈົ້າວັນນີ້ມາຈາກພະທຳລູກາ ບົດທີ 23 ຂໍ້ທີ 33 ເຖິງ 56. ຕອນນີ້ເປັນຕອນທີ່ພະເຢຊູກຳລັງຊິຖືກຕຶງທີ່ໄມ້ກາງເຂນ. ເມື່ອມາຮອດທີ່ຕຳບົນໜຶ່ງຊື່ວ່າກະໂຫຼກຫົວ, ເຂົາກໍໄດ້ຕຶງພະເຢຊູໄວ້ທີ່ໄມ້ກາງເຂນ ຫຼືວ່າໄມ້ວາມື ກັບຄົນຮ້າຍສອງຄົນ, ທາງຂວາຄົນໜຶ່ງ ທາງຊ້າຍຄົນໜຶ່ງ. ພະເຢຊູກໍໄດ້ອະທິຖານວ່າ, ພະບິດາເຈົ້າຂ້າ, ຂໍໃຫ້ຍົກໂທດໃຫ້ໝູ່ເຂົາໂຕຍ, ເພາະວ່າເຂົາບໍ່ຮູ້ວ່າເຂົາເຮັດສັງຢູ່. ໝູ່ທະຫານເຫຼົ່ານັ້ນກໍເອົາເສື້ອຜ້າຂອງພະເຢຊູມາຈັບສະຫຼາກ ແລ້ວກໍເອົາແບ່ງໃຫ້ກັນ. ໝູ່ຄົນທັງຫຼາຍທີ່ໄດ້ຢືນຕ້ອງນັ້ນ, ໝູ່ຂຸນນາງ ຂ້າລາຊະການທັງຫຼາຍກໍໄດ້ເຍາະເຍີ້ຍ ແລະ ຂະໂຄໃສ່ ແລ້ວກໍວ່າ, ເຂົານັ້ນຊ່ວຍຄົນອື່ນໃຫ້ລອດໄດ້, ຖ້າເຂົາເປັນພະຄຣິດທີ່ພະເຈົ້າໄດ້ເລືອກໄວ້ແລ້ວນັ້ນ, ກໍຂໍໃຫ້ເຂົານັ້ນຊ່ວຍຕົວເກົ່າເລາະ. ໝູ່ທະຫານນັ້ນກໍໄດ້ເຍາະເຍີ້ຍພະເຢຊູໂຕຍ, ແລະ ເຂົາກໍເອົາເຫຼົ້າອະງຸ່ນສຸມໃຫ້ພະເຢຊູດ້ອຍ ແລ້ວກໍໄດ້ອູ້ວ່າ, ຖ້າທ່ານນີ້ເປັນກະສັດຂອງຄົນຢິວ, ກໍຊ່ວຍຕົວເກົ່າໃຫ້ລອດເລາະ. ແລະ ມີຕົວໜັງສືແຕ້ມໄວ້ທີ່ທາງເໜືອໄມ້ວາມືນັ້ນ ແລະ ໄດ້ແຕ້ມໄວ້ວ່າ, ຄົນນີ້ເປັນກະສັດຂອງພວກຄົນຢິວ. ມີຄົນຮ້າຍຄົນໜຶ່ງທີ່ໄດ້ຖືກຕຶງໄວ້ກັບພະເຢຊູນັ້ນ ອູ້ກຳດີໃສ່ພະເຢຊູ ແລະ ໄດ້ອູ້ວ່າ, ທ່ານເປັນພະຄຣິດທີ່ຊ່ວຍໃຫ້ລອດນັ້ນແມ່ນນາ? ຂໍຊ່ວຍຕົວເກົ່າ ແລ້ວກໍຊ່ວຍເຮົາໃຫ້ລອດໂຕຍເນີ. ແລະ ຄົນຮ້າຍຄົນໜຶ່ງໄດ້ຫ້າມເຂົາວ່າ, ສູບໍ່ກົວພະເຈົ້າຫວາ? ສູເປັນຄົນຜິດ ແລ້ວກໍໄດ້ຖືກທຳໂທດຕາມທີ່ການສູເຮັດນັ້ນ. ແຕ່ວ່າທ່ານຜູ້ນີ້ບໍ່ໄດ້ເຮັດຜິດສັງ. ແລະ ຄົນນັ້ນໄດ້ຫັນມາອູ້ກັບພະເຢຊູວ່າ, ພະເຢຊູເຈົ້າຂ້າ, ຂໍໃຫ້ພະອົງນັ້ນນຶກເຖິງຂ້ອຍໂຕຍ ເມື່ອພະອົງໄດ້ໄປຢູ່ເໜືອແຜ່ນດິນສະຫວັນຂອງພະອົງນັ້ນ. ພະເຢຊູກໍໄດ້ຕອບເຂົາວ່າ, ເຮົາບອກຄວາມຈິງແກ່ສູວ່າ, ວັນນີ້ສູໄດ້ຢູ່ກັບເຮົາໃນເມືອງທີ່ມີແຕ່ຄວາມສຸກຄວາມຍິນດີ. ໃນເວລານັ້ນ, ເວລາ 12 ໂມງກາງວັນ, ກໍເກີດຟ້າໂມດິນເຖິງເວລາບ່າຍ 3 ໂມງ, ຕາເວັນກໍມືດເມີ, ຜ້າມ່ານທີ່ໂບດກໍໄດ້ປຸດຕັງກາງ, ຕັ້ງແຕ່ຕັງເໜືອລົງມາຕັງໃຕ້. ພະເຢຊູກໍໄດ້ຮ້ອງສຽງດັງວ່າ, ພະບິດາເຈົ້າຂ້າ, ລູກຂໍຝາກວິນຍານຈິດຂອງລູກໄວ້ໃນມືຂອງພະອົງໂຕຍ. ເມື່ອອູ້ມານັ້ນແລ້ວເລາະ, ພະເຢຊູກໍໄດ້ສິ້ນໃຈ. ມີນາຍຮ້ອຍທະຫານຄົນໜຶ່ງໄດ້ຫັນເຫດການທີ່ເກີດຂຶ້ນນັ້ນ, ເຂົານັ້ນກໍໄດ້ສັນເສີນພະເຈົ້າວ່າ, ອັນແທ້ໆເລາະ, ຄົນນີ້ນັ້ນເປັນຄົນທີ່ຊອບທຳ. ໝູ່ຄົນທັງຫຼາຍທີ່ມາປະຊຸມກັນທີ່ດູເຫດການນັ້ນ, ເມື່ອຫັນເລາະກໍໂຈກັນຕີໜ້າເອິກຂອງຕົວເກົ່າ ແລ້ວກໍປອກເມີເຮ. ແລະ ໝູ່ແມ່ຍິງທີ່ຕິດຕາມພະເຢຊູມາຈາກເມືອງກາລີລີນັ້ນ ກໍຢືນຢູ່ແຕ່ໄກ ແລ້ວກໍຕ້ອງເຫດການເຫຼົ່ານັ້ນ. ມີຜູ້ຊາຍຄົນໜຶ່ງຊື່ວ່າໂຢເຊບ ມາຈາກໝູ່ບ້ານຂອງຄົນຢິວ. ເຂົາເປັນຄົນດີ, ຄົນຊອບທຳ, ແລະ ເຂົານັ້ນກໍບໍ່ໄດ້ເຫັນໂຕຍໃນເລື່ອງທີ່ເຂົາໄດ້ເຮັດກັບພະເຢຊູນີ້. ແລະ ໂຢເຊບຄົນນີ້ກໍເປັນຄົນທີ່ລໍຄອຍແຜ່ນດິນສະຫວັນຂອງພະເຈົ້າ. ໂຢເຊບກໍໄດ້ເຂົ້າເມືອຫາປີລາດ ແລະ ໄດ້ເມືອຂໍເອົາສົບຂອງພະເຢຊູ. ເມື່ອເຂົາເອົາສົບຂອງພະເຢຊູລົງມາຈາກໄມ້ກາງເຂນ, ໄມ້ວາມືແລ້ວ, ເຂົາກໍໄດ້ເອົາຜ້າຫໍ່ໄວ້ ແລ້ວກໍເອົາສົບຂອງພະເຢຊູໄປຢູ່ໃນຖ້ຳອັນໃໝ່ ທີ່ຍັງບໍ່ໄດ້ເອົາສົບໃຜໄປໄວ້ເທື່ອນັ້ນ. ໝູ່ແມ່ຍິງທີ່ໂຕຍພະເຢຊູມາຈາກແຄວ້ນກາລີລີນັ້ນ ກໍໂຕຍເມືອທີ່ຖ້ຳທີ່ອຸໂມງນັ້ນ, ແລະ ໝູ່ແມ່ຍິງນັ້ນກໍໄດ້ຫັນວ່າສົບພະເຢຊູນັ້ນໄດ້ເອົາວາງໄວ້ໝົດຊື່. ພໍ່ແມ່ພີ່ນ້ອງທັງຫຼາຍ, ໃນເລື່ອງນີ້ກໍເປັນກ່ຽວກັບເລື່ອງທີ່ຄຣິສຕຽນເຮົາໂດນກົດຂີ່ຂົ່ມເຫງ. ເມື່ອເຮົາເຈີພະເຈົ້າ, ເມື່ອເຮົາເປັນລູກຂອງພະເຈົ້າແລ້ວ, ຫຼາຍເທື່ອນັ້ນເຮົາໂດນກົດຂີ່ຂົ່ມເຫງ. ເມື່ອເຮົາໄດ້ເຈີກັບເຫດການທີ່ໂດນກົດຂີ່ຂົ່ມເຫງ, ໂດນເພິ່ນວ່າໃຫ້ນັ້ນ, ເຮົານັ້ນຊິເຮັດໝົດຊື່, ກໍຂໍເຮົາມາຮຽນດ້ວຍກັນ. ພີ່ນ້ອງທີ່ຮັກ, ຈາກພະທຳເລື່ອງນີ້, ເຮົາມີບົດຮຽນອັນແລກທີ່ໄດ້ຮຽນດ້ວຍກັນກໍຄືວ່າ, ພະເຢຊູເປັນພະເຈົ້າທີ່ເຕັມໄປດ້ວຍຄວາມຮັກ, ຄວາມເມດຕາ. ເມື່ອພະເຢຊູຖືກຕຶງໄວ້ບົນໄມ້ກາງເຂນ, ໄມ້ວາມືນັ້ນ, ມີພວກຂຸນນາງ, ຂ້າລາຊະການ ແລະ ມີຄົນທັງຫຼາຍໄດ້ດູຖູກພະເຢຊູ, ໄຂໂຂໃສ່ພະເຢຊູ, ຖົມນ້ຳລາຍໃສ່ພະເຢຊູ. ໃນເວລານັ້ນ, ພະເຢຊູໄດ້ອະທິຖານທູນຂໍພະບິດາຂອງພະເຢຊູນັ້ນວ່າໝົດຊື່, ໂອ້ ພະບິດາ, ຂໍໃຫ້ອະໄພຍົກໂທດໃຫ້ເຂົາ, ເພາະວ່າເຂົານັ້ນຮູ້ວ່າເຂົາກຳລັງເຮັດສັງຢູ່. ພີ່ນ້ອງທີ່ຮັກ, ຈາກຄຳອະທິຖານຂອງພະເຢຊູນີ້, ເຮົາກໍໄດ້ຫັນຢ່າງຊັດເຈນທີ່ວ່າ ພະເຢຊູນັ້ນເຕັມໄປດ້ວຍຄວາມຮັກ ແລະ ກໍເມດຕາ. ພະເຢຊູບໍ່ໄດ້ກຽດໃຫ້ເຂົາໝູ່ເຫຼົ່ານັ້ນທີ່ຖົມນ້ຳລາຍໃສ່ພະເຢຊູ. ພະເຢຊູບໍ່ໄດ້ກຽດໃຫ້ຄົນເຫຼົ່ານັ້ນທີ່ເຂົາໄດ້ຕຶງພະເຢຊູນັ້ນ. ແ ຕ່ພະເຢຊູຍັງໄດ້ອະທິຖານເຜື່ອກຸນເຫຼົ່ານັ້ນທີ່ໄດ້ເຮັດໃຫ້ພະອົງນັ້ນ ແລະ ອະທິຖານຕໍ່ພະບິດາວ່າ ຂໍໃຫ້ຍົກໂທດໃຫ້ເຂົາ ເພາະວ່າເຂົາເຫຼົ່ານັ້ນບໍ່ຮູ້ວ່າເຂົາກຳລັງເຮັດສັງຢູ່. ສຸດທ້າຍພະເຢຊູກໍຮັກກຸນທັງຫຼາຍ ແລະ ພະເຢຊູກໍໄດ້ຕາຍເພື່ອເຮົາທີ່ໄມ້ກາງເຂນ. ພີ່ນ້ອງທີ່ຮັກທັງຫຼາຍ, ໃນໂລກນີ້, ໂລກຈຸມປູນີ້ ມີໃຜທີ່ຕາຍເພື່ອເຮົາ? ມີກາພະເຢຊູເທົ່ານັ້ນທີ່ຮັກເຮົາ ແລ້ວກໍຕາຍເພື່ອເຮົາ. ຜູ້ທີ່ຮັກເຮົາ ແລ້ວກໍຕາຍແທນເຮົານັ້ນ, ຜູ້ນັ້ນເລາະເປັນຜູ້ທີ່ຮັກເຮົາແທ້ໆ. ພີ່ນ້ອງທີ່ຮັກ, ຈາກພະທຳເລື່ອງນີ້ ເຮົາກໍມີບົດຮຽນແຫມຢ່າງໜຶ່ງວ່າ ພະເຢຊູເປັນກຸນກາງລະຫວ່າງກຸນໃນໂລກນີ້ກັບພະເຈົ້າ. ແມ້ວ່າພະເຢຊູນັ້ນຢູ່ບົນໄມ້ກາງເຂນ, ແຕ່ພະເຢຊູຍັງໄດ້ເຮັດການຢູ່ສອງຢ່າງ. ອັນແລກກໍຄືວ່າ ພະເຢຊູໄດ້ໄຫວ້ວອນເພື່ອກຸນທັງຫຼາຍ. ເມື່ອກຸນອື່ນໄດ້ຕຶງພະເຢຊູໄວ້ທີ່ໄມ້ກາງເຂນ, ພະເຢຊູກໍໄດ້ອະທິຖານໄຫວ້ວອນເພື່ອກຸນທັງຫຼາຍທີ່ໄດ້ຕຶງພະເຢຊູວ່າ ຂໍພະບິດານີ້ໄດ້ຍົກໂທດໃຫ້ເຂົາ, ເພາະວ່າເຂົາບໍ່ຮູ້ວ່າເຂົາເຮັດສັງ. ເພາະສະນັ້ນ ໃນຮີບຣູບົດທີ 7 ຂໍ້ທີ 25 ໄດ້ບອກໄວ້ວ່າ ພະເຈົ້າໄດ້ເປັນຢູ່ຕະຫຼອດໄປ. ພະເຢຊູພະອົງນັ້ນໄດ້ຢູ່ຕະຫຼອດໄປເປັນນິດ ເພື່ອໄຫວ້ວອນຂໍຄວາມເມດຕາຕໍ່ພະເຈົ້າເພື່ອກຸນທັງຫຼາຍນັ້ນ. ເພາະສະນັ້ນ ພີ່ນ້ອງທີ່ຮັກ, ພະເຢຊູເປັນກຸນກາງລະຫວ່າງກຸນທັງຫຼາຍໃນໂລກກັບພະເຈົ້າ. ເມື່ອອອນດຽວແລ້ວກໍວັນຕັ້ງໜ້າ, ພະເຢຊູກໍໄດ້ໄຫວ້ວອນເພື່ອກຸນທັງຫຼາຍ, ເພື່ອໃຫ້ກຸນທັງຫຼາຍນັ້ນໄດ້ຄວາມລອດ ແລະ ໄດ້ປອກມາຫາພະເຈົ້າ. ອັນທີສອງ ພະເຢຊູໄດ້ເຮັດນັ້ນກໍຄື ພະເຢຊູນັ້ນໄດ້ເປັນກຸນກາງລະຫວ່າງກຸນໃນໂລກກັບພະເຈົ້າ ແລະ ພະເຢຊູເຮັດໃຫ້ກຸນທັງຫຼາຍກັບພະເຈົ້າໄດ້ຄືນດີກັນ. ເພາະວ່າກຸນໃນໂລກຄູ່ແລກນີ້ ອາດຳ ແລະ ເອວານັ້ນໄດ້ເຮັດບາບ, ໄດ້ເຊື່ອຟັງພະເຈົ້າ. ກຸນທັງຫຼາຍທີ່ເກີດຈາກອາດຳ ແລະ ເອວາໃນໂລກນີ້ ກໍໄດ້ຕັດຂາດກັບພະເຈົ້າ, ໄດ້ຫຼົງຫາຍໄປຈາກພະເຈົ້າ ແລະ ໄດ້ເປັນສັດຕູກັບພະເຈົ້າ. ກຸນທັງຫຼາຍມີໃຜປອກໄປຫາພະເຈົ້າກຸນດຽວ ຫຼືວ່າວິທີອື່ນນອກຈາກພະເຢຊູຄຣິດ. ເພາະສະນັ້ນ ໃນເລື່ອງນີ້ເຮົາໄດ້ຫັນວ່າເມື່ອພະເຢຊູໄດ້ສິ້ນໃຈໄດ້ຕາຍນັ້ນ, ຜ້າມ່ານທີ່ຢູ່ໃນໂບດນັ້ນກໍໄດ້ປຸດອອກເປັນສອງປອດ ຈາກທາງເໜືອລົງມາທາງໃຕ້. ອັນນີ້ກຳລັງບອກວ່າ ພະເຢຊູກຳລັງໄດ້ທຳລາຍສິ່ງທີ່ກັ້ນໄວ້ລະຫວ່າງກຸນໃນໂລກກັບພະເຈົ້າ ແລະ ກຸນທັງຫຼາຍກໍສາມາດທີ່ເຂົ້າຫາພະເຈົ້າໄດ້ໂດຍຕົງທີ່ຜ່ານທາງພະເຢຊູ ແລະ ກຸນທັງຫຼາຍກໍສາມາດຄືນດີກັບພະເຈົ້າໄດ້ໂດຍຜ່ານທາງພະເຢຊູນີ້. ເພາະສະນັ້ນ ພະທຳໂລມບົດທີ 5 ຂໍ້ທີ 10 ໄດ້ບອກວ່າ ໃນເມື່ອເຮົານັ້ນເປັນສັດຕູກັບພະເຈົ້າ, ເຮົາໄດ້ປອກຄືນດີກັບພະເຈົ້າ ໂດຍການທີ່ພະເຢຊູນັ້ນໄດ້ຕາຍ. ພີ່ນ້ອງທີ່ຮັກ, ໃນວັນນີ້ ກຸນທີ່ເຊື່ອ ແລະ ໄວ້ວາງໃຈໃນພະເຢຊູ, ເຮົາໄດ້ເປັນສັດຕູກັບພະເຈົ້າແຮມເລາະ, ເຮົາໄດ້ເປັນມິດເປັນໄຕກໍກັບພະເຈົ້າ ແລະ ເຮົາກໍສາມາດທີ່ຢູ່ກັບພະເຈົ້າ ຢູ່ໃນເມືອງຂອງພະເຈົ້າຕະຫຼອດໄປ, ກໍຄືແຜ່ນດິນສະຫວັນ. ພີ່ນ້ອງທີ່ຮັກ, ຈາກພະທຳນີ້ເຮົາກໍໄດ້ຫັນແຮມເລື່ອງໜຶ່ງວ່າ ພະເຢຊູເປັນພະເຈົ້າທີ່ມີລິດມີອຳນາດ. ໃນເມື່ອພະເຢຊູອີຕາຍຢູ່ບົນໄມ້ກາງເຂນນັ້ນ, ຕອນ 12 ໂມງກາງວັນຮອດບ່າຍ 3 ໂມງ, ກໍເກີດມືດຟ້າມົວດິນ ແລະ ມີແຜ່ນດິນໄຫວ, ຜ້າມ່ານໃນໂບດກໍໄດ້ປຸດອອກເປັນສອງປອດ. ພີ່ນ້ອງທີ່ຮັກ, ຈາກເຫດການທີ່ເກີດຂຶ້ນນີ້ ກຳລັງບອກໃຫ້ເຮົາໄດ້ຮູ້ວ່າ ພະເຢຊູໄດ້ເປັນກຸນທຳມະດາເໝືອນກັບພະເຈົ້າອົງອື່ນ, ແຕ່ວ່າພະເຢຊູນັ້ນເປັນພະເຈົ້າທີ່ມີລິດມີອຳນາດເໜືອທຳມະຊາດ ແລະ ໃນຂໍ້ທີ 46 ພະເຢຊູໄດ້ຮ້ອງສຽງດັງວ່າ ພະບິດາເຈົ້າຂ້າ, ຂ້າພະອົງນັ້ນຂໍຝາກວິນຍານຈິດຂອງຂ້າພະອົງໄວ້ໃນມືຂອງພະບິດາ. ເມື່ອພະເຢຊູວ່າມັນອັນແລ້ວກໍໄດ້ຕາຍ. ພີ່ນ້ອງທີ່ຮັກ, ຈາກທີ່ນີ້ເຮົາໄດ້ຫັນວ່າ ການຕາຍຂອງພະເຢຊູນີ້ ບໍ່ໃຊ່ວ່າກຸນອື່ນເຮັດໃຫ້ພະເຢຊູຕາຍ, ແຕ່ພະເຢຊູເປັນກຸນທີ່ຝາກວິນຍານຈິດຂອງພະເຢຊູນັ້ນໄວ້ກັບພະເຈົ້າ. ເພາະສະນັ້ນ ເມື່ອພະເຢຊູມີສິດອຳນາດທີ່ຝາກວິນຍານຈິດຂອງພະເຢຊູໄວ້ກັບພະເຈົ້າ, ພະເຢຊູກໍສາມາດທີ່ຟື້ນຂຶ້ນມາຈາກຄວາມຕາຍ, ກໍມີສິດທິ ມີລິດ ມີອຳນາດທີ່ເອົາຈິດວິນຍານຄືນປອກມາໄດ້. ພີ່ນ້ອງທີ່ຮັກ, ເຮົາມີພະເຈົ້າທີ່ໃຫຍ່ຍິ່ງມັນອີຢູ່ກັບເຮົາ. ເຮົາກົວສັງເມື່ອເຮົາໂດນກົດຂີ່ຂົ່ມເຫງ, ໂດນເພິ່ນວ່າໃຫ້? ຖ້າພະເຈົ້າບໍ່ໄດ້ອະນຸຍາດ, ກໍບໍ່ມີສິ່ງໃດທີ່ເກີດຂຶ້ນໃນຊີວິດຂອງເຮົາ. ເພາະສະນັ້ນ ກໍຂໍໃຫ້ເຮົາເຊື່ອ ແລະ ວາງໃຈໃນພະເຢຊູຈົນເຖິງທີ່ສຸດ. ພີ່ນ້ອງທີ່ຮັກ, ຈາກພະທຳນີ້ເຮົາກໍມີບົດຮຽນແຮມຢ່າງໜຶ່ງວ່າ ພະເຢຊູເປັນກະສັດໂຕຍ. ເພາະວ່າທີ່ໄມ້ກາງເຂນ ແມ້ວ່າມືທີ່ຕຶງເໜີຫົວພະເຢຊູນັ້ນ ເຂົາ ຂົາກໍໄດ້ແຕ້ມຕົວໜັງສື ແລ້ວເອົາປ້າຍໄປຕິດໄວ້ວ່າ ອັນນີ້ເປັນກະສັດຂອງຄົນຢິວ. ອັນແທ້ໆ ພະເຢຊູບໍ່ໃຊ່ວ່າເປັນກະສັດຂອງຊາວຢິວ. ພະເຢຊູນັ້ນເປັນກະສັດຂອງຄູ່ຄົນ ຄູ່ເຜົ່າ ຄູ່ຊົນຊາດໃນໂລກນີ້ ແລະ ການເປັນກະສັດຂອງພະເຢຊູນີ້ ບໍ່ໃຊ່ວ່າເປັນກະສັດຂອງປະເທດເມືອງໃດເມືອງໜຶ່ງ ຫຼືວ່າເປັນເຜົ່າໃດຊົນຊາດໃດຊົນຊາດໜຶ່ງທີ່ຢູ່ໃນໂລກນີ້, ແຕ່ວ່າເປັນກະສັດໃນເມືອງຂອງພະເຈົ້າ, ເປັນກະສັດທີ່ຢູ່ໃນແຜ່ນດິນສະຫວັນຂອງພະເຈົ້າ, ເປັນກະສັດໃນໃຈຂອງຄົນທີ່ເຊື່ອ ແລະ ໄວ້ວາງໃຈໃນພະເຈົ້າ. ເພາະສະນັ້ນ ພີ່ນ້ອງທີ່ຮັກ, ຖ້າທ່ານໄດ້ຮັບເຊື່ອພະເຢຊູແລ້ວ, ທ່ານທັງຫຼາຍໄດ້ໃຫ້ພະເຢຊູເປັນກະສັດໃນໃຈຂອງທ່ານກໍ, ໃຫ້ພະເຢຊູເປັນກະສັດໃນຫົວໃຈຂອງພີ່ນ້ອງກໍ, ໃຫ້ພະເຢຊູເປັນໃຫຍ່ໃນຊີວິດຂອງພີ່ນ້ອງ ແລ້ວກໍໄດ້ເຊື່ອຟັງພະເຢຊູກໍ, ກໍຂໍໃຫ້ພີ່ນ້ອງນັ້ນໄດ້ຕ້ອງໂຕເກົ່າວ່າເຮົາໄດ້ເຮັດມັນອັນກໍ. ເຮົາກໍໄດ້ຫັນແຫມຢ່າງໜຶ່ງວ່າ ພະເຈົ້ານັ້ນໄດ້ຕຽມແຜ່ນດິນສະຫວັນໄວ້ໃຫ້ຄົນທັງຫຼາຍທີ່ເຊື່ອ ແລະ ໄວ້ວາງໃຈໃນພະເຈົ້ານັ້ນ. ໃນທີ່ນີ້ເຮົາຫັນວ່າມີຄົນຮ້າຍຄົນໜຶ່ງທີ່ໄດ້ຖືກຕຶງໄວ້ກັບພະເຢຊູ, ໄດ້ກັບໃຈ ແລ້ວກໍໄດ້ສາລະພາບ ແລະ ໄດ້ໄຫວ້ວອນຂໍພະເຢຊູວ່າ, ພະເຢຊູເຈົ້າຂ້າ, ຂໍພະເຢຊູນັ້ນໄດ້ຄິດເຖິງຂ້ອຍໂຕຍ. ເມື່ອພະເຢຊູໄດ້ໄປຢູ່ໃນແຜ່ນດິນສະຫວັນຂອງພະເຢຊູນັ້ນ, ແລະ ພະເຢຊູໄດ້ຕອບເຂົາວ່າ, ເຮົາໄດ້ບອກຄວາມຈິງກັບສູວ່າ, ວັນນີ້ສູໄດ້ຢູ່ກັບເຮົາໃນເມືອງທີ່ມີຄວາມສຸກຄວາມຍິນດີ. ອັນນີ້ເປັນຄຳຕອບທີ່ພະເຢຊູໄດ້ໃຫ້ກັບຜູ້ທີ່ເຊື່ອຄູ່ຜູ້ຄູ່ຄົນ. ເຮົາມີທີ່ທີ່ໜຶ່ງທີ່ພະເຈົ້າໄດ້ຕຽມໄວ້ໃຫ້ຄົນທີ່ເຊື່ອ, ກໍຄືແຜ່ນດິນສະຫວັນທີ່ມີກັບຄວາມສຸກຄວາມຍິນດີ. ຂ້ອຍກໍເຊື່ອວ່າພີ່ນ້ອງທັງຫຼາຍນັ້ນກໍເຂົ້າໄປຢູ່ໃນທີ່ທີ່ມີກັບຄວາມສຸກຄວາມຍິນດີ ແລະ ເຮົາເອງເມື່ອຢູ່ໃນທີ່ຫັ້ນໄດ້ມື້ຊື່, ເຮົາຕ້ອງທຳບຸນທຳທານ ກິນທານຫຼາຍໆ, ຕ້ອງໄປສ້າງວັດ ໄປສ້າງສັງຫຼາຍໆ, ມັນໃຊ່ເໝືອນອັນ. ເຮົານັ້ນກໍຕ້ອງກັບໃຈເໝືອນກັບຄົນຮ້າຍຄົນນັ້ນ. ຖ້າເຮົາກັບໃຈແລ້ວມາເຊື່ອໃນພະເຢຊູເໝືອນຄົນຮ້າຍຄົນນີ້, ເຮົາກໍມີສິດທີ່ໄປຢູ່ໃນເມືອງສະຫວັນ, ໃນເມືອງທີ່ມີກັບຄວາມສຸກຄວາມຍິນດີ. ຈາກພະທຳເລື່ອງນີ້, ເຮົາກໍມີບົດຮຽນແຫມຢ່າງໜຶ່ງວ່າ, ຄົນທັງຫຼາຍຄູ່ຄົນນັ້ນມີຈິດວິນຍານເໝືອນກັບພະເຢຊູ. ອັນທີ່ຄົນເຮົານັ້ນເໝືອນກັບສັດທັງຫຼາຍນັ້ນກໍຄືວ່າ, ເພາະວ່າຄົນເຮົາມີຈິດວິນຍານທີ່ພະເຈົ້າໄດ້ໃຫ້ກັບເຮົາ. ແຕ່ວ່າໃນສັດນັ້ນ ເຂົາມີກັບຮ່າງກາຍ, ມີຈິດວິນຍານ, ມີກັບຊີວິດ. ເມື່ອເຂົາຕາຍແລ້ວກໍມີສັງເລາະ. ແຕ່ວ່າຄົນເຮົານີ້ແມ່ນ ໃນເມື່ອໂຕຮ່າງກາຍຂອງເຮົາຕາຍເລາະ, ແຕ່ວ່າຈິດວິນຍານຂອງເຮົາຍັງບໍ່ຕາຍ. ໃນພະຄຳພີ ໃນພະທຳຂອງພະເຈົ້າໄດ້ບອກໃຫ້ເຮົາຮູ້ວ່າ, ຄົນເຮົາມີການຕາຍແລະເກີດເທື່ອດຽວ, ແລະກໍໄດ້ຮັບການພິພາກສາລົງໂທດເທື່ອດຽວ. ຫຼັງຈາກນັ້ນເຮົາກໍມີທີ່ເມືອຢູ່ສອງທີ່, ໜຶ່ງ ກໍເມືອທີ່ສະຫວັນ, ອັນທີສອງກໍເມືອທີ່ໝ້ອມນະຮົກ. ມີກະສອງທີ່ໃດ ພີ່ນ້ອງທັງຫຼາຍ. ຖ້າເຮົາຢາກເມືອຢູ່ກັບພະເຈົ້າໃນເມືອງທີ່ມີກັບຄວາມສຸກຄວາມຍິນດີ, ພະເຢຊູກໍໄດ້ບອກກັບເຮົາວ່າ, ເຮົານັ້ນເລາະເປັນຫົນທາງທີ່ອີເມືອຫາພະບິດາ, ອີເມືອໃນເມືອງທີ່ມີກັບຄວາມສຸກ, ເມືອງສະຫວັນ. ຖ້າມາທາງເຮົານີ້ ກໍມີໃຜທີ່ຈະອີໄປໃນເມືອງທີ່ມີກັບຄວາມສຸກຄວາມຍິນດີນັ້ນໄດ້. ພີ່ນ້ອງທີ່ຮັກ, ຈາກພະຄຳເລື່ອງນີ້ ເຮົາກໍມີບົດຮຽນແຖມຢ່າງໜຶ່ງວ່າ, ຄົນທີ່ເຊື່ອ ແລະ ໄວ້ວາງໃຈໃນພະເຢຊູ, ມັນໃຊ່ວ່າຄູ່ສິ່ງຄູ່ຢ່າງນັ້ນອີສະດວກສະບາຍ, ມີບັນຫາສັງ. ເມື່ອເຮົານັ້ນຕ້ອງເຈີກັບການກົດຂີ່ຂົ່ມເຫງທີ່ເພິ່ນໄດ້ວ່າໃຫ້ເພື່ອພະເຢຊູແລ້ວ, ໃນເວລານັ້ນ ເປັນມັນອີເຮົາເຮັດມັນຊື່, ເຮົາຕ້ອງມາຮຽນຮູ້ຈາກພະເຢຊູ. ເມື່ອພະເຢຊູຖືກຕຶງບົນໄມ້ກາງເຂນ, ພະເຢຊູເຮັດມັນຊື່ກັບຄົນເຫຼົ່ານັ້ນທີ່ໄດ້ຕຶງພະເຢຊູນັ້ນ. ພະເຢຊູໃຫ້ອະໄພກັບຄົນເຫຼົ່ານັ້ນ, ຍົກໂທດໃຫ້ເຂົາ. ພະເຢຊູໄດ້ໃຫ້ອະໄພ ແລະ ຍົກໂທດໃຫ້ຄົນເຫຼົ່ານັ້ນທີ່ຕຶງພະເຢຊູ, ຄົນເຫຼົ່ານັ້ນທີ່ໄດ້ໄຄ່ໂຄໃສ່ພະເຢຊູ. ພະເຢຊູໃຫ້ອະໄພຍົກໂທດໃຫ້ເຂົາ, ໃຫ້ຄົນທີ່ໄດ້ຖົມນ້ຳລາຍໃສ່. ພີ່ນ້ອງທີ່ຮັກ, ອັນນີ້ເປັນແບບຢ່າງທີ່ເຮົາຕ້ອງຮຽນຮູ້. ເຮົາຖ້າໄປກຽດໃຫ້ຄົນເຫຼົ່ານັ້ນທີ່ວ່າໃຫ້ເຮົາ, ເຮົາຕ້ອງໄປກຽດໃຫ້ຄົນເຫຼົ່ານັ້ນທີ່ເຮັດສິ່ງທີ່ບໍ່ດີໃຫ້ເຮົາ, ແຕ່ວ່າເຮົາຕ້ອງອະໄພຍົກໂທດໃຫ້ເຂົາ, ເຮົາຕ້ອງໄຫວ້ວອນອະທິຖານກັບພະເຈົ້າໃຫ້ເຂົາ. ອັນນີ້ເປັນແບບຢ່າງທີ່ດີທີ່ພະເຢຊູໄດ້ໃຫ້ກັບເຮົາ ແລະ ເຮົາຄູ່ຄົນທີ່ເຊື່ອ ແລະ ໄວ້ວາງໃຈໃນພະເຢຊູ ກໍຕ້ອງຮຽນແບບຈາກພະເຢຊູ, ກໍຕ້ອງໄປເຮັດມັນອັນໂຕຍ. ພີ່ນ້ອງທີ່ຮັກ, ຈາກພະທຳເລື່ອງນີ້ ເຮົາກໍມີບົດຮຽນແຖມຢ່າງໜຶ່ງວ່າ, ສິ່ງທີ່ເຮົາມີຢູ່ນີ້ ເຮົາຕ້ອງມອບຖວາຍໃຫ້ພະເຢຊູ. ເຮົາຫັນກໍພີ່ນ້ອງ, ໃນເມື່ອພະເຢຊູໄດ້ຕາຍບົນໄມ້ກາງເຂນນັ້ນ, ໃນທີ່ນີ້ມີເສດຖີຄົນໜຶ່ງຊື່ວ່າໂຢເຊບ, ເຂົານັ້ນກໍໄດ້ເຂົ້າເມືອຂໍສົບຂອງພະເຢຊູ ແລະ ເອົາສົບພະເຢຊູມາຫໍ່ໄວ້ລຽບຮ້ອຍແລ້ວກໍເອົາໄປໄວ້ໃນຖ້ຳ ໃນອຸໂມງຝັງສົບຂອງເຂົາ ເພາະເຂົານັ້ນຮູ້ວ່າ ເຖິງແມ້ວ່າເຂົາໄດ້ຕຽມອຸໂມງຕຽມຖ້ຳນັ້ນໄວ້ເພື່ອຝັງສົບຂອງຕົວເກົ່າ ແຕ່ເຂົາຫັນວ່າເມື່ອພະເຢຊູນັ້ນຕ້ອງການ ເຂົາກໍໄດ້ໃຫ້ພະເຢຊູເມືອອ່ອນ ເຂົາກໍໄດ້ເອົາໃຫ້ພະເຢຊູເມືອອ່ອນ. ເພາະສະນັ້ນ ພີ່ນ້ອງທີ່ຮັກ, ວັນນີ້ພະເຢຊູບໍ່ຕ້ອງການອຸໂມງ ຫຼືວ່າຖ້ຳທີ່ເອົາຝັງສົບແຮມເລາະ, ເພາະພະເຢຊູໄດ້ຟື້ນຂຶ້ນມາຈາກຄວາມຕາຍເລາະ. ແຕ່ໃນວັນນີ້ ສິ່ງທີ່ພະເຢຊູຕ້ອງການກໍຄື ຕ້ອງການໂຕຂອງເຮົາ, ຢາກໃຫ້ເຮົາໄດ້ຮັບໃຊ້ພະເຈົ້າ, ຢາກໃຫ້ເຮົານັ້ນໄດ້ເປັນພະຍານໃຫ້ພະເຢຊູ, ໃຫ້ເຮົານັ້ນປ່າວປະກາດຂ່າວປະເສີດໃຫ້ກັບກຸນທັງຫຼາຍ. ພີ່ນ້ອງທີ່ຮັກ, ໃນທີ່ນີ້ ຜີມານຊາຕານເຮັດໃຫ້ກຸນນັ້ນມີຈິດໃຈທີ່ແຂງກະດ້າງ, ບໍ່ໄດ້ປອກມາຫາພະເຈົ້າ. ກໍເໝືອນກັບກຸນຮ້າຍກຸນດີກຸນໜຶ່ງທີ່ຢູ່ເໜືອໄມ້ກາງເຂນນັ້ນ. ໃນເມື່ອເຂົານັ້ນກຳລັງຊິຕາຍຢູ່ເລາະ, ເຂົາກໍມີຈິດໃຈທີ່ແຂງ. ເຂົານັ້ນໃຄ່ໂຂໃສ່ພະເຢຊູ ແລະ ຍັງບໍ່ຍອມກັບໃຈ. ອັນທີ່ກຸນຮ້າຍກຸນນີ້ມີຈິດໃຈທີ່ແຂງມັນອີກ, ເພາະເຂົານັ້ນຫຼົງຟັງກຳຂອງຜີມານຊາຕານ. ຜີມານຊາຕານໃຄ່ເຂົານັ້ນກັບໃຈປອກມາຫາພະເຢຊູ. ຜີມານຊາຕານໃຄ່ເຂົານັ້ນໄປຢູ່ທີ່ໝ້ອມນະຮົກ. ເພາະສະນັ້ນ ຜີມານຊາຕານກໍເຮັດໃຫ້ເຂົາມີໃຈແຂງ. ພີ່ນ້ອງທີ່ຮັກ, ໃນວັນນີ້ມີກຸນຫຼາຍກຸນທີ່ໄດ້ເຈີຟັງກຳຂອງຜີມານຊາຕານ. ເມື່ອໄດ້ຍິນໄດ້ຟັງເລື່ອງຂອງພະເຢຊູ, ເມື່ອໄດ້ຍິນຂ່າວປະເສີດຂອງພະເຈົ້າ, ແຕ່ວ່າເຂົາເຫຼົ່ານັ້ນກໍຍັງບໍ່ຍອມກັບໃຈມາຫາພະເຈົ້າ, ຍັງບໍ່ຮັບເຈີໃນພະເຢຊູ. ກໍຊ້ຳຮ້າຍເຂົາຍັງໄດ້ຕໍ່ຕ້ານໃຫ້ພະເຢຊູແຮມ, ຕໍ່ຕ້ານກຸນທີ່ໄປບອກໄປສອນເລື່ອງພະເຢຊູໃຫ້ເຂົາແຮມ. ພີ່ນ້ອງທີ່ຮັກ, ສິ່ງເຫຼົ່ານີ້ຕ່າງກໍເປັນການງານຂອງຜີມານຊາຕານ. ແຕ່ວ່າເຮົານັ້ນຖ້າໄປໂກຜີມານຊາຕານ ຫຼືວ່າໂກກຸນເຫຼົ່ານັ້ນ, ເຮົາຕ້ອງໄຫວ້ວອນເພື່ອກຸນເຫຼົ່ານັ້ນ. ເພາະວ່າກຸນເຫຼົ່ານັ້ນທີ່ເຂົາເຮັດນັ້ນ ກໍເພາະວ່າເຮັດໂດຍການທີ່ເຂົາບໍ່ຮູ້. ເມື່ອເຂົາຮູ້ແລ້ວ ເຂົາກໍໄດ້ຫັນກັບມາເຈີໃນພະເຈົ້າ ເໝືອນກັບເຮົາຄູ່ກຸນ. ກໍຂໍພະເຈົ້າປັນພອນໃຫ້ພີ່ນ້ອງຄູ່ຜູ້ຄູ່ກຸນ.